າມາຊົມຕົວຢ່າງຄອร์ສຕິວວິຊາຄູ ໂດຍເພຈທູເອັດດູຄູ ຄອร์ສພະຍາບານດ້ານໃຝ່ຝັນ ຕິວເຂັ້ມພິຊິດຂໍ້ສອບວິຊາຄູ ໂດຍທູເອັດດູຄູ ໄປດູກັນເລີຍ. ເລື່ອງຂອງຮູບແບບການປະເມີນຜົນການຮຽນຮູ້ ຕົວນີ້ກໍຢູ່ໃນເທສບລູປຣິນເນາະ ອາຈານສາລັດ ເລື່ອງຂອງຮູບແບບການປະເມີນຜົນການຮຽນຮູ້ນະຄັບ. ກໍຄຳນີ້นะครับ เรียກว่า performance assessment ເຫັນໄໝ ເຂົາຈະໃຊ້ຄຳວ່າ assessment ກັນໝົດເລີຍ ເພາະວ່າມັນເປັນການປະເມີນທີ່ໃຫ້ຂໍ້ສະເໜີແນະ ຫຼືວ່າຜົນການຮຽນຮູ້ຂອງຜູ້ຮຽນ feedback ໃຫ້ເພື່ອພັດທະນາ. Performance assessment ເນີ້ຍ ພາສາໄທແປວ່າການປະເມີນພາກປະຕິບັດ ຄືຄຳສັບເນີ້ຍມັນມີການໃຊ້ທີ່ variety ຄືມີຄວາມຫຼາກຫຼາຍໃນແຕ່ລະສຳນັກ ແຕ່ເຮົາຍຶດຈາກຫຼັກສູດແກນກາງນະຄັບ ຂອງກະຊວງສຶກສາທິການ ເຂົາແປຄຳວ່າ performance assessment ວ່າການປະເມີນພາກປະຕິບັດນະຄັບ. ການປະເມີນພາກປະຕິບັດເນີ້ຍຄືອະໄລ? ມັນເປັນການປະເມີນເພື່ອໃຫ້ຜູ້ຮຽນເນີ້ຍໄດ້ສະແດງອອກເຖິງຄວາມສາມາດໃນດ້ານຂອງອະໄລຄັບ? Performance ກໍບອກແລ້ວ ຄວາມສາມາດໃນດ້ານການປະຕິບັດ ຫຼືການຜະລິດຜົນງານນະຄັບ ໃຫ້ສະແດງອອກເຖິງຄວາມສາມາດຂອງ perform ອະ perform ມັນແປວ່າປະຕິບັດໄງ ເຊັ່ນ ການຮ້ອງເພງ ສາມາດສະໝັກຮຽນໄດ້ແລ້ວວັນນີ້ທີ່ເພຈ ຕຣຽມສອບໃບປະກອບວິຊາຊີບຄູ ບາຍທູເອັດດູຄູ ມາຮຽນກັນເຍີະໆນະ ໃກ້ສອບແລ້ວ. พูดหน้าชั้นได้ไหม ได้ครับ หรือว่าการทดลอง เห็นไหมครับ จากเสื้อกราวที่ใส่ ก็ให้เด็กทำการทดลอง การทำโครงงานอะไรแบบเนี้ยครับ หรือว่าให้การทำชิ้นงาน หรือว่าภาระงานต่างๆ performance เนี้ยครับ ให้เด็กเน้นปฏิบัติอะ ทีนี้มันก็จะมีอีกคำหนึ่งซึ่งค่อนข้างกว้างกว่า ก็คือ authentic assessment อันนี้แปลว่าการประเมินสภาพจริง ก็คือเป็นการประเมินการปฏิบัติของผู้เรียนแหละ แต่อยู่ในสถานการณ์จริงหรือใกล้เคียงด้วย ดังนั้นเนี่ย สองคำเนี่ยมันจะใกล้กันนะครับ แต่มันจะมีความแตกต่างตรงที่สถานการณ์ performance assessment เนี่ย สถานการณ์อาจจะไม่ใช่สถานการณ์จริงก็ได้นะครับ แต่เป็นการประเมินที่ให้ผู้เรียนได้ลงมือปฏิบัติ ถูกไหมครับ เช่น การพูดสื่อสารภาษาอังกฤษเนี่ย performance เนี่ยก็อาจจะเน้นให้เด็กลองได้พูดสื่อสารกันในชั้นเรียนอะไรแบบเนี้ย แต่ถ้าเป็น authentic assessment เนี่ยจะต้องไปแบบพูดกับชาวต่างชาติจริงอะครับ ไปนอกโรงเรียนจริงอะไรแบบเนี้ย ไปอยู่ในสภาพแวดล้อมจริงอะไรแบบเนี้ย ดังนั้นนะครับ authentic assessment เนี่ยจะเป็น performance assessment นะครับ ในบางสถานการณ์ แต่ performance assessment ไม่จำเป็นต้องเป็น authentic assessment นะครับ คือมันประเมินปฏิบัติเหมือนกันแหละ แต่ authentic มันเน้นปฏิบัติในสภาพจริง หรือใกล้เคียงกับของจริงด้วย เช่น การขับรถแบบเนี้ย บนท้องถนนแบบเนี้ย แต่ถ้าเธอขับรถบนท้องถนนเนี่ย เห็นไหม สถานการณ์จริง อันเนี้ยจะเป็น authentic assessment หรือการสื่อสารกับชาวต่างชาติ การทำอาหารในร้านอาหารจริงๆ อะไรแบบเนี้ย อยู่ในสถานการณ์แบบ โอ๊ย ต้องมีการรับเสิร์ฟเมนูต่างๆ นะครับ หรือว่าต่อไปเราจะเปิดคอร์สเนื้อหาด้วยดีไหมครับ อาจารย์ณภัทร มีใครอยากเรียนกับเราก็ ถ้าอยากเรียนก็พิมพ์ มาได้นะ พิมพ์คอมเมนต์มาได้เนาะว่าสนใจ สนใจติวเนื้อหาด้วยอะไรแบบเนี้ย เราอาจจะไปเปิดคอร์สติวเนื้อหาเพิ่มขึ้นด้วยนะครับ ถ้ามีคนสนใจ หรือว่าติวเป็นยังไงก็ให้ฟีดแบ็กมาทางช่องแชทก็ได้เนาะ เราจะได้แบบเอามาปรับปรุงตัวเองได้ เอามาพัฒนาคอร์สเรียนให้ดียิ่งขึ้นไปได้นะครับ อยากได้อะไรเพิ่ม หรือว่าอยากสะท้อนการติวของเราเป็นยังไง เรายินดีรับฟังเนาะทุกคน ต่อไปนะครับ ก็จะเป็นการประเมินโดยใช้แฟ้มสะสมงาน หรือว่า portfolio assessment เนาะ อันเนี้ยมีเป้าหมายนะครับ ก็คือเพื่อศึกษาพัฒนาการหรือความก้าวหน้าในการเรียนรู้ของผู้เรียนเป็นหลัก โดยยึดจากหลักฐานเชิงประจักษ์ หลักฐานก็คือผลงานที่อยู่ในแฟ้มสะสมผลงานของเขานั่นแหละ เนาะ อันนี้เน้นดูพัฒนาการเนาะ ผ่านผลงาน ซึ่งมันเป็นอะไรครับ หลักฐานเนาะ เชิงประจักษ์ ອີກຮູບແບບໜຶ່ງເນາະ ອາຈານນະພັດ ກໍຄື multi source assessment ອັນເນີ້ຍເນາະ ຢູ່ໃນ test blueprint ເລີຍເນາະ ອາຈານນະພັດ ຄີເວີດນີ້ ຖືກໄໝຄັບ? ດັ່ງນັ້ນທຸກຄົນຈະຕ້ອງດູໄວ້ນະຄັບ ເປັນການປະເມີນດ້ວຍຂໍ້ມູນຈາກຫຼາຍແຫຼ່ງ multi ແປວ່າຫຼາຍລະ multi ແປວ່າຫຼາຍແຫຼ່ງ ຫຼືວ່າຈຳນວນມາກ ຖືກໄໝ? Multi ເນີ້ຍແປວ່າຈຳນວນມາກ ຫຼາຍແຫຼ່ງ source source ແປວ່າອະໄລ? ແຫຼ່ງຂໍ້ມູນ ຖືກໄໝ? ແຫຼ່ງທີ່ຢູ່ ອະໄລແບບເນີ້ຍ source ອັນນັ້ນກໍແປຕາມຕົວຄືການປະເມີນຂໍ້ມູນຈາກຫຼາຍແຫຼ່ງ ມາຈາກອະໄລບ້າງລະ? ປົກກະຕິການປະເມີນຈະຢູ່ທີ່ຄູຢ່າງດຽວ ຖືກໄໝຄັບ? ແຕ່ການປະເມີນສະໄໝໃໝ່ເນີ້ຍ ເຮົາຕ້ອງເນັ້ນ multi source ນະຄັບ assessment ກໍຄືມາຈາກເພື່ອນ peer peer ແປວ່າເພື່ອນເນາະ ອາຈານນະພັດ PER ເນີ້ຍ peer ເນີ້ຍແປວ່າເພື່ອນ ດັ່ງນັ້ນການປະເມີນຄວນໃຫ້ເພື່ອນມີສ່ວນຮ່ວມດ້ວຍ parents ຄອບຄົວ ຫຼືວ່າພໍ່ແມ່ ຖືກໄໝຄັບ? ແລ້ວກໍສິ່ງສຳຄັນເລີຍຄັບ ການປະເມີນຄວນໃຫ້ນັກຮຽນໄດ້ self ສະທ້ອນຕົວເອງນະຄັບ ອັນນີ້ນະຄັບ ກໍຄູ ເຫັນໄໝ? ເນີ້ຍ ມາຈາກຄູ ມາຈາກເພື່ອນ ຜູ້ປົກຄອງ ຕົນເອງ ອັນນີ້ເຮົາຮຽກວ່າ multi source assessment ດັ່ງນັ້ນ ຊື່ພາສາໄທອັນເນີ້ຍ ມີອີກຊື່ດ້ວຍໜຶ່ງ ມີອີກໜຶ່ງຊື່ດ້ວຍນະຄັບ ນອກຈາກແປວ່າການປະເມີນຂໍ້ມູນຈາກຫຼາຍແຫຼ່ງແລ້ວ ແປວ່າການປະເມີນແບບ 360 ອົງສາຄັບ ອາຈານນະພັດ ປະເມີນກັນເປັນຍັງໄງຄັບ? 360 ອົງສາ ປະເມີນກັນ ກໍຄື ທົ່ວທຸກທິດທາງ ໃຊ່ນະຄັບ ອັນນີ້ເພື່ອໃຫ້ຜູ້ຮຽນເນີ້ຍໄດ້ຮັບຟີດແບັກທີ່ມາກຂຶ້ນນະຄັບ ເອົາໄປປັບປຸງພັດທະນາຕົນເອງໄດ້ມາກຂຶ້ນເນາະ ອັນນີ້ກໍເປັນຮູບແບບການປະເມີນຜົນການຮຽນຮູ້ຂອງຜູ້ຮຽນນະຄັບ ທີ່ເຮົາເອົາມາທົບທວນໃຫ້. ສາມາດສະໝັກຮຽນໄດ້ແລ້ວວັນນີ້ທີ່ເພຈ ຕຣຽມສອບໃບປະກອບວິຊາຊີບຄູ by ທູເອັດດູຄູ ມາຮຽນກັນເຍີະໆນະ ໃກ້ສອບແລ້ວ.